My name is Jacob Savatarai. हो ना ना अबे चटो हो ना ना ए महेश फासी कंपनी रे काम करी करी अनेक वर्ष हो गला हेले किछि भी फायदा हेलानी बोल केवल गोटाई टार्गेट ए महेश फासी कंपनी रे मैनेजर हेबाबू कौन कले से महेश फासी मत मैनेजर करिवो मो किछि पुछे पारने बे चटो ना ना कंपानी कौन स्वर्गरू पड़ो ना गचरू पड़ी तो हाथक धीरे धीरे चली आसो अबे चटो हाँ हबे चटो मोर सब प्लान फेल हे जाई फेल मु कौन कहती कि ना मो आइडियाटा गोटे अच्छी ना अबे चटो हाँ ना ना आइडेंट पड़ी कर अबे एविडेंट को कोई नहीं ना से बॉयज फांसी पता चंद्रा हुआ नहीं ना से आइडेंट एविडेंट को बे हाँ कहछि ना महेश मानसिंह रो एकमात्र झील अच्छी जदि से झील को फसई रोसई तुम प्रेम जाल को फसई देले केमी तो अंता ना हाँ ना तुम प्रेम जाल को फसई देले केमी तो अंता भाई चटो तो बाइट को पड़ी पड़िबो हेले चटो से मो प्रेम रे न पड़े ना जदि तुम प्रेम रे न पड़े ताले कुकुर परी मरिबा छड़ा किछि नाही ना अबे चटो अबे चल ए सब समझ जाई अबे बॉयल को प्रपोज करिबो न कोन को छुबे नहीं ना जीवा ना प्रपोज करिया हां हेले ठीक अछि बे अबे मारी चल बे ना जीवा से संभव को देखले देट मो आखिरी निद होनी सयने सपर खाली ता कथा मने पड़ुची एमिति पो मो लाइफ रे केबे देखि नथिली आ फर्स्ट टाइम देबे देखिली मो त प्रेम रे पड़ गेली आई लव यू संभव आई लव यू तुम स्मार्ट फिगे तुम कथा तुम सरलता सतरे मते पूरा पागली कर देछि ना तेरे संभव को देखा करी निश्चय प्रपोज करिवे आई लव यू बोली कहबी आई लव यू संभव आई लव यू जेबे जेबे मो तुमको भाबुची तो तेरा मो आके नाचुची जेबे जेबे मो तुमको भाबुची तो तेरा मो आके नाचुची अरे पड़ी थी प्रेम रे पड़ी थी जीवन रे मते मो जीवन रे तोते अधिक भल पाउची अधिक भल पाउची मते मो जीवन रे तोते अधिक भल पाउची अधिक भल पाउची अधिक भल पाउची अधिक भल पाउची
ଫସେଇ ଦେଲୁ ତୋ ପ୍ରେମ ଜାଲେ ମତେ ଫସେଇ ଦେଲୁ ଧୀରେ ଧୀରେ ଆଖି ମୋର ମନ କିଣିଲୁ ଆଖିର ନିଦ ମୋର କରାଇ ନେଲୁ ତୋ କଥା ଖାଲି ମନରେ ଭାବୁଛି ତୋ ନାମ ହାତରେ ଲେଖିଛି ତୋ କଥା ଖାଲି ମନରେ ଭାବୁଛି ତୋ ନାମ ହାତରେ ଲେଖିଛି ତୋ କଥା ଖାଲି ମନରେ ଭାବୁଛି ତୋ ନାମ ହାତରେ ଲେଖିଛି ଆରେ ପଡ଼ିଛି ପ୍ରେମରେ ପଡ଼ିଛି ବୋଧେ ମୋ ଜୀବନରେ ବୋଧେ ମୋ ଜୀବନରେ ତତେ ମୁଁ ଅଧିକ ଭଲ ପାଉଛି ଅଧିକ ଭଲ ପାଉଛି ବୋଧେ ମୋ ଜୀବନରେ ତତେ ମୁଁ ଅଧିକ ଭଲ ପାଉଛି ଅଧିକ ଭଲ ପାଉଛି ଅଧିକ ଭଲ ପାଉଛି আরে মা পাইল তুই এটি একা একা কাহা কথা ভাবুছু ଡ୍ୟାଡ୍ ମମ୍ ଆପଣ ଏଠି ହଠାତ୍ ହଁ ରେ ମା ପାଏଲ ଆରେ ମୁଁ ଦେଖୁଛି ତୁ ବହୁତ ଖୁସି ଦେଖାଉଛୁ ଆରେ କଥା କଣ ଏ ଗାର୍ଡେନ ରେ ଏକାଠିଆ ହେଇ କାହା କଥା ମନେ ପକାଇ ଏତେ ଖୁସି ଅନୁଭବ କରୁଛୁ ଆରେ ନା ଡ୍ୟାଡ୍ ମୁଁ କାହା କଥା ମନେ ପକାଉନି ଏ ଗାର୍ଡେନରେ ନାନା ଜାତିର ସୁନ୍ଦର ସୁନ୍ଦର ଫୁଲ ସବୁ ଫୁଟୁଛି ସେଇ ଫୁଲ ସବୁକୁ ଦେଖିଲେ ମୋତେ ଭାରି ଖୁସି ଲାଗୁଛି ସେଥିପାଇଁ ବୋଧେ ମୁଁ ଖୁସି ଜଣାପଡ଼ୁଛି ଡ୍ୟାଡ୍ আরে মা পাইল আমি তো মনের কথা বুঝিপারুছি রে মা তু পাঠ পড়া সারি ঘরে রହୁଛୁ এমতি কেবে কেবে বাহারে বুলিবা যাচ্ছু সেতিবে আমি কোন কହୁଥିଲି কি তু যদি রাজি তাহলে তো পাই কোটি গোটে ভাল পড়ে দেখি তোর বাহাঘর করে দেখান্তু তো কোন কହୁଛି রে মা ଡ୍ୟାଡ୍ ମମ୍ ଏସବୁ କ'ଣ କହି ଯାଉଛି ওরে বাপা তো মা একদম ঠিক কথা কହୁଛି আরে তো বয়সর পুଅ ଝିଅ ମାନେ ବାପା ମାଙ୍କୁ ବୋଲି ପ୍ରେମ ପଛରେ ମାତିଥାନ୍ତି ହେଲେ ତୁ ନିଜ ବାପା ମାର ମାନ ସମ୍ମାନକୁ ଆଖି ଆଗରେ ରଖି ସେ ସବୁ କରିବାକୁ ଚେଷ୍ଟା କରୁନି ସେଥିପାଇଁ ଭଲ ପୁଅଟେ ଦେଖି ଆମେ ତୋର ବାହାଘର କରିଦେବାକୁ ଚାହୁଁଛୁ ତୁ କ'ଣ କହୁଛୁ ରେ ମା ତୁ କ'ଣ କହୁଛୁ ଡ୍ୟାଡ୍ ମୁଁ ବାହାହେବି ଡ୍ୟାଡ୍ କିନ୍ତୁ ମୋ ମନ ପସନ୍ଦ ପଟେ ମତ ଦରକାର ତାହେଲେ ଯାଇ ମୁଁ ବାହାହେବି ନହେଲେ ମୁଁ ଜମାରୁ ବାହାହେବିନି ଡ୍ୟାଡ୍ ঠিক আছে তু তো চসরে পড়ে দেখে দেখি সারা পরে তো বাপাকে সঙ্গে যাই সেটি প্রস্তাব পকাই আসিবু হেলা মମ୍ হো চাল ঘর ভিতরକୁ চাল তুমি বি চাল ମୁଁ ତମକୁ ଖାଇବା ଦେବି ଖାଇସାରି ତମେ କମ୍ପାନୀକୁ ଯିବ ସତରେ ସତରେ ଏ କମ୍ପାନୀ ଏତେ ଭଲ ମୁଁ ମୋ ନିଜକୁ ବିଲିଭ୍ କରିପାରୁନି ଏ କମ୍ପାନୀରେ ଜବ୍ ପାଇଲା ଦିନଠୁ ମୋ ଲାଇଫ୍ ପୁରା ଚେଞ୍ଜ ହେଇଯାଇଛି ଏଇଠି ମୋତେ କାମ କରିବାକୁ ବହୁତ ମଜା ଲାଗୁଛି ଘର କଥା ମୋତେ ଆଉ ଜମା ପଡ଼ୁନି ଏ କମ୍ପାନୀର ଜବ୍ ପାଇଁ ମୋତେ ଭାରି ଖୁସି ଲାଗୁଛି ହାଏ ସମ୍ଭବ ହାଉ ଆର୍ ୟୁ ମ୍ୟାଡାମ୍ ଆପଣ ହଠାତ୍ ଆରେ ସମ୍ଭବ ମତେ ମ୍ୟାଡାମ୍ ମାନେ ଡାକନି ସେଦିନ କହିଥିଲି ନା ଯୋଉଦିନ ତମ ସହିତ ମୋର ଫାର୍ଷ୍ଟ ଟାଇମ୍ ଦେଖା ହେଇଥିଲା ଆରେ ସେଦିନ ପୁରା କହିଥିଲି ମତେ ମ୍ୟାଡାମ୍ ଡାକନି ବୋଲି ମୋ ନାଁ ହଉଛି ପାଏଲ ତମେ ମତେ ପାଏଲ ବୋଲି ଡାକିପାର ନା ମ୍ୟାଡାମ୍ ଆପଣ ହେଲେ ଗୋଟିଏ କମ୍ପାନୀର ମାଲିକାଣୀ ଆଉ ମୁଁ ହେଲି
ଆପଣ କମ୍ପାନୀର ମାତ୍ର ଗୋଟେ ଛୋଟିଆ କର୍ମଚାରୀ ମୁଁ ଆପଣଙ୍କୁ ଏମିତି ନା ଧରି ଡାକି ପାରିବି କଣ ପାଇଁ ଡାକି ପାରିବନି? କଣ ମନଟା ତମକୁ ଭଲ ଲାଗୁନି? ସେ କଥା ଛାଡ଼ନ୍ତୁ ମ୍ୟାଡ଼ାମ। ଆଚ୍ଛା ମ୍ୟାଡ଼ାମ କ'ଣ ମୋ ପାଖରେ କାମ ଥିଲା? ହଁ ସମ୍ଭବ। ତମ ପାଖରେ ମୋର ଗୋଟେ ପର୍ସନାଲ କଥା ଅଛି, ସେଥିପାଇଁ ମୁଁ ତୁମକୁ ଦେଖା କରିବାକୁ ଚାଲି ଆସିଲି। ଆଚ୍ଛା ମ୍ୟାଡ଼ାମ ଏମିତି କି ଇମ୍ପୋର୍ଟାଣ୍ଟ କଥା ଅଛି ଯେ ଆପଣ ମୋ ପାଖକୁ ଚାଲି ଆସିଲେ କୁହନ୍ତୁ ମ୍ୟାଡ଼ାମ କୁହନ୍ତୁ। କହିବି ସମ୍ଭବ? ଆରେ କହିବାକୁ ତ ଆସିଛି, ନ କହି କଣ ଏଠାରୁ ଚାଲିଯିବି? କୁହନ୍ତୁ ମ୍ୟାଡ଼ାମ କୁହନ୍ତୁ ଆପଣ ମୋତେ ଯାହା କହିବାକୁ ଆସିଛନ୍ତି ଆରେ କୁହନ୍ତୁ। ସମ୍ଭବ ମୁଁ ଯେ ତୁମକୁ କଣ କହିବି କିଭଳି କହିବି ମୁଁ କିଛି ମାଇଣ୍ଡ ବି କରିପାରୁନି। ଏଥିରେ ମାଇଣ୍ଡ କରିବାରେ କ'ଣ ଅଛି? ଆରେ ଶୀଘ୍ର କୁହ ମୋ ପାଖରେ ସମୟ ନାହିଁ ମୋତେ ପୁଣି କମ୍ପାନୀକୁ ଯିବାକୁ ପଡ଼ିବ। ସମ୍ଭବ ଆରେ ଟିକେ ରୁହ ନା, ବୁଝିଲ ସମ୍ଭବ? ମୁଁ ତୁମକୁ ଯେଉଁଦିନ ଫାର୍ଷ୍ଟ ଟାଇମ୍ ଦେଖିଲି ସେଇଦିନ ଠାରୁ କାହିଁକି ଜାଣି ମୁଁ ଯେ ତୁମକୁ ଆରେ କଣ କହିବି ମୁଁ କିଛି ବୁଝିପାରୁନି। କୁହନ୍ତୁ ମ୍ୟାଡ଼ାମ କୁହନ୍ତୁ ଆପଣ ମୋତେ ଯାହା କହିବାକୁ ଆସିଛନ୍ତି ଆରେ କୁହନ୍ତୁ ଏଥିରେ ଭାବିବାରେ କ'ଣ ଅଛି? ସମ୍ଭବ ମୁଁ ତୁମକୁ ଯେ କଥା କହିବି ସେଇ କଥା ଶୁଣି କିଛି ମାଇଣ୍ଡ କରିବନି ତ? ନା ମ୍ୟାଡ଼ାମ କାହିଁକି ଆପଣଙ୍କ କଥାକୁ ମୁଁ ମାଇଣ୍ଡ କରିବି? ଆରେ କୁହନ୍ତୁ। ସମ୍ଭବ ସତ କହିବାକୁ ଗଲେ ମୁଁ ତୁମକୁ ଯେଉଁଦିନ ଫାର୍ଷ୍ଟ ଟାଇମ୍ ଦେଖିଲି ସେଇଦିନ ଠାରୁ ମୁଁ ତୁମକୁ ମନେ ମନେ ଲାଇକ୍ କରିସାରିଛି, ମାନେ ମୁଁ ତୁମକୁ ଭଲ ପାଇ ବସିଛି। ମ୍ୟାଡ଼ାମ ଆପଣ ଏ କ'ଣ କହୁଛନ୍ତି? ହଁ ସମ୍ଭବ ମୁଁ ସତ କହୁଛି, ମତେ ବିଲିଭ୍ କର। ମୁଁ ତୁମକୁ ଯେବେ ଦେଖିଲି ସେଇଦିନ ଠାରୁ ମୁଁ ତୁମ ପ୍ରେମରେ ପଡ଼ିଯାଇଛି, ସବୁବେଳେ ଖାଲି ତମ କଥା ଭାବୁଛି। ତମେ ବି ମତେ ଭଲ ପାଇ ବୋଲି କହିଦିଅ ନା ସମ୍ଭବ? ନା ମ୍ୟାଡ଼ାମ ମୁଁ ପାରିବିନି। ତା ଛଡ଼ା ମୋତେ ଏତେ ବଡ଼ କଥା କହିପାରିଲେ କେମିତି? ଆଇ ଏମ୍ ସରି ମ୍ୟାଡ଼ାମ ମୁଁ ପାରିବିନି। କଣ ପାଇଁ ପାରିବନି? ସେ କ୍ୱେଶ୍ଚିନ୍ର ଆନ୍ସର ମୁଁ ଆପଣଙ୍କୁ ଦେଇପାରିବିନି ମ୍ୟାଡ଼ାମ। ପ୍ଲିଜ୍ ଡିଷ୍ଟର୍ବ ନ କରି ଚୁପଚାପ ଚାଲି ଯାଆନ୍ତୁ। ନା ମୋ କ୍ୱେଶ୍ଚିନ୍ର ଆନ୍ସର ନ ଦେବା ଯେ ମୋ ଠାରୁ ପାଦ ବି ଦେବିନି। ତମେ ମତେ ଭଲ ପାଇ ବୋଲି କହିଦିଅ, ମୁଁ ଏଠାରୁ ଚାଲିଯିବି। ଓ ମୁଁ ଆପଣଙ୍କୁ କେମିତି ବୁଝେଇବି? ଥରେ କହିଲି ନା ମୁଁ ପାରିବିନି ମାନେ ପାରିବିନି। ସମ୍ଭବ ମୁଁ ସେ ସବୁ କଥା କିଛି ଜାଣି ସମ୍ଭବ। ମୁଁ କେବଳ ତମକୁ ଲାଇକ୍ କରିଛି, ତମେ କେବଳ ମୋର। তুমি আমার প্রথম প্রেম, তুমি আমার আশিক, তুমি আমার ধড়কন। আরে আসো না, আর খালি মতে ভাল পাই বলে কই দিও। আই লাভ ইউ সম্ভব, আই লাভ ইউ। আরে আসো না। প্লিজ ম্যাডাম মতে ছাড়ি দিଅନ୍ତୁ। এই কথা ଆପଣ ବାପା ମା ଜାଣିଲେ ମୋ ଅବସ୍ଥା କ'ଣ ହେବ ଆପଣ ବୁଝିପାରୁଛନ୍ତି ତ? সম্ভব পাখাপাখি কথাକୁ ତୁମ ମାଇଣ୍ଡ ନିଅନି ସମ୍ଭବ। ଥରେ ଖାଲି ମୋ କଥା ରାଜି ଯାଅ ନା। ଆଇ ଲଭ୍ ୟୁ ସମ୍ଭବ, ଆଇ ଲଭ୍ ୟୁ। ଆରେ ଆସ ନା। ପ୍ଲିଜ ମ୍ୟାଡାମ ମତେ ଛାଡି ଦିଅନ୍ତୁ। এই কথা আমার বাবা মা জানিলে মতে কোম্পানিরু বার করে দিবে। আরে কিছু হবনি সম্ভব। ও মু আপনাকে এমিতি বুঝেইবি আপন এলে গোটে কোম্পানির মালিকাণী ଆଉ ମୁଁ ଏଲି ଆପଣ କମ୍ପାନୀର ମାତ୍ର ଗୋଟେ ଚାକର। ଆପଣ ଚାହିଁଲେ ବଡ଼ ବଡ଼ ଘରର ପୁଅମାନେ ମିଳିବେ, ହେଲେ ମୋ ପଛରେ ପଡ଼ିଛନ୍ତି କାହିଁକି? এই সম্ভব ମୁଁ ସେସବୁ କଥା କିଛି ଜାଣି ସମ୍ଭବ। ମୁଁ କେବଳ ତମକୁ ଲାଇକ୍ କରିଛି, ତମେ କେବଳ ମୋର। ଆରେ ଆସ ନା, ଥରେ ଖାଲି ମତେ ଭଲ ପାଇ ବୋଲି କହିଦିଅ। ଆରେ ଆସ ନା। ଭଲ ପାଇବ? ହଁ ଭଲ ପାଇବ? ହଁ। ଏ ଭାଇ ଭଲ ପାଇବ? ଏ ଭାଇ ଭଲ ପାଇବ? ପାଇବ? এই সম্ভব ମୁଁ କେବଳ ତମକୁ ଭଲ ପାଏ। ମତେ ଭଲ ପାଇବ? ହଁ ମତେ ଭଲ ପାଇବ? ହଁ ପାଇବ? ହଁ। ଆରେ ବାহ ହେ ସମ୍ଭବ ତମେ ଏମିତି ରାଗୁଛ କାହିଁକି? ଥରେ ଖାଲି ମୋର ଭଲ ପାଇ ଦେଖ। ଆରେ ଆସ ନା। ଆଇ ଲଭ୍ ୟୁ ସମ୍ଭବ। ତମେ ଗୋଟେ ଝିଅ ନା ପ୍ରେମ ପାଗଳି? ହଁ ମୁଁ ପାଗଳି। ତମେ ଜୀବନ ଧକ୍କା ମାରିବାର କରିବି। ନା ମୁଁ ଦେବିନି। ତମ ମୁଣ୍ଡ ଠିକ ଅଛି ତ? ତମ ମୁଣ୍ଡ ଠିକ ଅଛି ତ?
ତମେ ଜୀବନ ଧକ୍କା ମାରିବାର କରିବି যে পর্যন্ত মতো আই লভ ইউ ন কইছ সে পর্যন্ত মতো আমি কথা ବି ଯିବିନି ତମେ ମତେ ଭଲ ପାଇ ବୋଲି କହିଦିଅ ମୁଁ ଏଠାରୁ ଚାଲି ଯିବି ସତରେ ସତରେ ତମେ ଗୋଟେ ଝିଅ ନା ପ୍ରେମ ପାଗଳି ତମେ ଜୀବନ ଧକ୍କା ମାରିବାର କରିବି ନା ମୁଁ ଯିବିନି ଜୀବନ ଧକ୍କା ମାରିବାର ନା କରିବି ମୁଁ ଯିବିନି সম্ভব তুমি এতে মনা করে সম্ভব তুমি যেতে মনা কলে বি তুমি যেতে নাই নাই কলে বি মু তোমার পিছু ছাড়বিনি মু তোমাকে বহুত ভাল পাই থরে খালি মতে ভাল পাই দেখ আরে আস না আই লাভ ইউ সম্ভব আই লাভ ইউ আরে কেমিতি বুঝেইবি ତମେ ଗୋଟେ ଝିଅ ନା ପ୍ରେମ ପାଗଳି ହଁ ମୁଁ ପାଗଳି ଆରେ ଆସ ଥରେ ଏ ଭଉଣୀ ଟିକେ ବୁଝ ଏ ଭଉଣୀ ମାନେ ବୁଝ ଏ ସତରେ ଗୋଟେ ଝିଅ ନା ପ୍ରେମ ପାଗଳି ହଁ ମୁଁ ପାଗଳି ଆରେ ଆସ ନା ଥରେ ଖାଲି ମତେ ଆଇ ଲାଭ ଇଉ କହିଦେବ আরে আস রে সম্ভব থরে খালি মতে ভাল পাই দেখ আরে আস আই লাভ ইউ সম্ভব আই লাভ ইউ আরে আস না जब से मैंने तुम्हें देखा सनम ତମେ ଜୀବନ ଧକ୍କା ମାରିବାର କରିବି जब से मैंने तुम्हें देखा सनम मेरे ख्वाबों में तुम मेरे सपनों में तुम ये संभव जब से मैंने तुम्हें चाहा सनम मेरी सांसों में तुम मेरी धड़कन में तुम हो ला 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 ये सब अरे अपना थोड़ा भलो भाई देखो तो मीठा मीठा कथा होते ही देला राजा मो पक्षी गली मो रोसी गली मो पक्षी गली मो रोसी गली तो सुंदर तेरा मन सुनेला राजा मोर मन देली पल पाई गली मोर मन देली पल पाई गली हो ला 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 हे हो अरे नहीं नहीं कोना रे तू तो पाई पागिली मो अरे भला मो पाई थी तो दे केवल मो पाई रे तू दूरे दूरे तू जाओ ना हे गार मोता जेना
मोथा धीरे धरे मन रही गला राजा तो पाखरे मन रही गला राजा तो पाखरे ओ ला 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 हे ओ देखो मैडम मो गोटे साधारण घर पुओ मो पछरे पड़ी कहीं आपन जीवन को नष्ट कर देबा बसंती मैडम हे संभव प्रेमरे पड़े जेमिति समस्ते धनी गरीब जाति रीति को भूली जाती मो भी सेमिति तुम प्रेमर पड़ी सब किसी भूली जाए संभव मु केवल तुमको थे संभव केवल तुमको थे गोटे कथा तबे जदि मो कथा माने एठार चली जाबा चेष्टा करबो ताले मो सत कहछि एइटार मो आत्महत्या कर मरि जेबी संभव हां मो मरि जेबी मैडम मैडम नु मते पाइल बेल को काहे के ना आज छेड़ तुमे मर आ मो तो मर शेषर आपण मते फसाई देले मैडम शेषर आपण मते फसाई देले आपण नुए मते तुमे बेल को आ मते मो ना तो डाक तेबे ठीक अछि मैडम तेबे ठीक अछि आपण को आपण न कही तमे बोली कहबी आ मु एबे ना धरि डाकिबी तेबे कसम मते मो ना धरी मते पहले बाइबल कह दिया पायल आई लव यू अरे ना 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 लेकिन दोस्त है पायल आई लव यू ना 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 मते के सभा गला नहीं आ टिके चढ़ सको पायल आई लव यू पायल आई लव यू आई लव यू तो समा आई लव यू